ກໍພໍດີລະເຈີກັນໂລດຊະ ຕູ້ກໍຍັງບໍ່ໄດ້ອອກນະ. ແນ່ ໃກ້ແລ້ວ ໃກ້ຊິອອກແລ້ວ. ສຳຜັດກັນເລີຍເນາະເຮີ້ຍສ່ຽວ ກັບຜູ້ສາວເນາະ ໄປເຈີກັນຢູ່ຫັ້ນ. ໂອ້ຍ ສະອອນໂຕເດ້ສ່ຽວເອີຍ ສະອອນເດ້ສ່ຽວເອີຍ ໄປເຈີກັບຜູ້ແຊບຜູ້ສາວ. ຕຽງນີ້ແລ້ວແຫຼະ ຕາຍແຫ້ງຢູ່ໃນນານີ້ແຫຼະ. ຢ່າມັນດອກ ຕາຍແຫ້ງກໍຕາຍ. ໝາກຫວດນີ້ບໍ່ກິນເນາະເດີ. ໝາກຫວດມັນກໍບໍ່ຫວານຈະໝາກຢາງໃດ ໝາກຢາງມັນຢາ ມັນເປັນຢາງ ມັນຕິດພ້ອມ. ຮະ? ໃຜ ຕົວກ່ອນນະ? ຂໍເມຍບ້ານໃດ? ບ້ານສີບຸນເຮືອງນີ້ບໍ່? ຢ່າ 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 ໃຫ້ຟັງເບິ່ງເສຍກ່ອນ ຟັງເບິ່ງຈົນພຸ້ນລະ ອາຍຸຫວ່າງ 80 ຈັ່ງເອົາເດີ ຊັ້ນເດີ ເອົາຜົວນັ້ນ. ກາບສະບາຍດີ ຫຼືວ່າສະຫວັດດີ FC ໝົດສູ່ໝ່ອງສູ່ບ່ອນເດີ ບໍ່ວ່າໃນ ແລະ ຕ່າງປະເທດ ກໍຍິນດີເຂົ້າສູ່ຊ່ອງບ່າວໜອມພາມ່ວນອີກແລ້ວພີ່ນ້ອງ. ມື້ນີ້ກະຕູ້ພາຍຊິໄປຢ້ຽມຕູ້ກ່ອນພີ່ນ້ອງ ສ່ຽວສອງສ່ຽວພີ່ນ້ອງ. ໂອ້ ສຸດຍອດພີ່ນ້ອງ ວັນນີ້ຕ້ອງສະໜຸກແນ່ໆພີ່ນ້ອງ ວ່າເຮົາຕ້ອງໄປຟັງນຳກັນວ່າສ່ຽວສອງສ່ຽວມື້ນີ້ຈະມີເລື່ອງຫຍັງຄຸຍກັນພີ່ນ້ອງ. ເຮົາຕ້ອງໄປເບິ່ງ ຫຼືວ່າໄປຊົມນຳກັນພີ່ນ້ອງ. ຖ້າຜູ້ໃດໄດ້ເບິ່ງໄດ້ຊົມແລ້ວກໍຢ່າລືມກົດໄລກົດແຊ ຫຼືວ່າກົດຕິດຕາມຊ່ອງບ່າວໜອມພາມ່ວນຄືເກົ່າຄືເດີມພີ່ນ້ອງ ເພາະວ່າເພື່ອບໍ່ພາດໃນການຖ່າຍຄລິບໃຫ້ພີ່ນ້ອງເບິ່ງ ເພາະວ່າຊ່ອງບ່າວໜອມຖືວ່າມີຢູ່ສາມພະເອກພີ່ນ້ອງ ຕູ້ມີ ຕູ້ພາຍ ແລ້ວກໍຕູ້ກ່ອນພີ່ນ້ອງ. ໄປ ບໍ່ຕ້ອງຊັກຊ້າເສຍເວລາ ເຮົາຕ້ອງໄປຟັງນຳກັນວ່າສ່ຽວສອງສ່ຽວນີ້ຈະວ່າກັນຈັ່ງໃດພີ່ນ້ອງ. ເຫັນເຂົາໂທຫາສາວສັນພີ່ນ້ອງ ສອງຄົນນີ້ແອບມັກສາວສັນຄົນດຽວພີ່ນ້ອງ. ໄປ ໄປເບິ່ງນຳກັນເລີຍວ່າເພິ່ນຄຸຍກັນຈັ່ງໃດພີ່ນ້ອງ ເພິ່ນຈະຄຸຍກັນຈັ່ງໃດສອງສ່ຽວນີ້ພີ່ນ້ອງ. ໄປເລີຍ. ໃຫ້ມາເອົາໝາກຫວດລາວວ່າ ຫວດສຸກແລ້ວ. ເອີ ຫວດສຸກ. ເພິ່ນບໍ່ມາດອກ ເພິ່ນມີຜູ້ບ່າວແລ້ວ ເພິ່ນຢ້ານຜູ້ບ່າວເພິ່ນຮ້າຍ. ໂອ້ຍ ເວົ້າປານຊິບໍ່ຈັກເນາະ. ຢ່າ ບໍ່ມາກໍບໍ່ມາ ບໍ່ເປັນຫຍັງດອກ. ໝາກຫວດເຊີມັນຊິຮ່ວງແລ້ວດຽວນີ້ນະ. ວານນີ້ກໍບ້ານຫ້ວຍເໝົາມາເອົາ. ໂອ້ຍ ໃຜຊິຫານຂາຍໜ້າຂາຍຕາໝູ່ເນາະເຮີ້ຍ. ເວົ້າວ່າແລ້ວຄືວ່າກະເດຍກະດໍ້. ຕູ້ພາຍ ຕູ້ພາຍວ່າ ນີ້ ນີ້ ຕູ້ພາຍ ແມ່ນບໍ່? ຕູ້ພາຍຜູ້ວ່າ ເອີ ໂລດ. ແນ່ ຕູ້ພາຍກໍນັ່ງຢູ່ນຳຂ້ອຍດຽວນີ້. ຕູ້ພາຍວ່າຜູ້ສາວຂ້ອຍແດ່ ອັນ ຫາເລື່ອງກັນແລ້ວ. ເອີ ດີແລ້ວສ່ຽວເອີຍວ່າ. ເຖິງມື້ໃດຈັ່ງຊິອັນນັ້ນ ກໍເດືອນ 6 ວ່າຊິໄປຂໍວ່າ. ຕູ້ພາຍເວົ້າ ໄປກັບບ່າວໜອມ. ຮະ ບໍ່ແລ້ວ ໄປບໍ່ ໄປກິນໝາກຢາງ ແລ້ວກໍກິນກ້ອຍກຸ້ງນ້ຳບ່າວໜອມຈັກມື້ສອງມື້. ແລ້ວຊິຢ້ານໄປຊະ ຢ້ານໄປຊະ. ລາວວ່າກິນຢູ່ນາລາວ ໝາກຢາງກຳລັງແນ່ນີ້ ຢື້ປິດເອົາໂລດ. ປາດຕິໂຕ ມັນຈະວ່າຊິຮ່ວງ. ມື້ນີ້ແລ້ວກູຊິແວ່ເອົາ ກຳລັງເລີ່ມສຸກໝາກຢາງ ຊິແວ່ເອົາໝາກຢາງ ຈະຊິເມືອມັນນີ້ ຊິໄປແວ່ນາບ່າວໜອມ. ເມືອແຕ່ຕູ້ກ່ອນນີ້ກໍໄປແວ່ເອົາລະວ່າ ໃນນາບ່າວໜອມນີ້ ອຶດບໍ່ໝາກຢາງ. ມາບໍ່ມາສູ່ບ່າວໜອມ ຊິຈັກເຄືອມັນ ບໍ່ມັນຢູ່ ກໍພໍດີລະເຈີກັນໂລດຊະ. ຕູ້ກໍຍັງບໍ່ໄດ້ອອກນະ. ແນ່ ໃກ້ແລ້ວ ໃກ້ຊິອອກແລ້ວ. ສຳຜັດກັນເລີຍເນາະເຮີ້ຍສ່ຽວ ກັບຜູ້ສາວເນາະ ໄປເຈີກັນຢູ່ຫັ້ນ. ໂອ້ຍ ສະອອນໂຕເດ້ສ່ຽວເອີຍ ສະອອນເດ້ສ່ຽວເອີຍ ໄປເຈີກັບຜູ້ແຊບຜູ້ສາວ. ຕຽງນີ້ແລ້ວແຫຼະ ຕາຍແຫ້ງຢູ່ໃນນານີ້ແຫຼະ. ຢ່າມັນດອກ ຕາຍແຫ້ງກໍຕາຍ. ໝາກຫວດນີ້ບໍ່ກິນເນາະເດີ. ໝາກຂວດມັນກໍບໍ່ຫວານສ່ຳໝາກຢາງໃດ ໝາກຢາງມັນຢາ ມັນເປັນຢາງ ມັນຕິດພ້ອມ. ຮະ? ໃຜ ຕົວກ່ອນນະ? ຂໍເມຍບ້ານໃດ? ບ້ານສີບຸນເຮືອງນີ້ບໍ່? ຢ່າ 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 ຊິຟັງເບິ່ງຊະກ່ອນ ຟັງເບິ່ງຈົນພຸ້ນແຫຼະ ອາຍຸຫວ່າງ 80 ຈັ່ງເອົາເດີ ຊັ້ນເດີ ເອົາຜົວນັ້ນ ຊິຟ້າວເອົາແຕ່ຍັງໜຸ່ມຍັງນ້ອຍຫຼາຍ ອາຍຸ ກະວ່າຖາມມັນ ອັນພໍ່ແມ່ອ້າຍນ້ອງເຈົ້າວ່າ ອາຍຸຂ້ອຍຫຼາຍປານໃດ 80 ເຂົາວ່າແຫຼະ ຈັ່ງເອົາ ຫາເອົາຜົວນັ້ນ. ຮອດຮ້ອຍ ວ້າ ໂທຫາເຊົ້ານີ້ວ່າ ລູກວ່າ ເອີຍ ແມ່ໄປສອນຢູ່ນາພຸ້ນວ່າ. ເຈົ້າກະເຖົ້າ ຂ້ອຍກະເຖົ້າ ແຮງເດົາບໍ່ມີ ເພິ່ນວ່າ ເອົາແຕ່ຊ່ຳນີ້ໂລດ. ມັນບໍ່ມີແຮງແລ້ວ ເຖົ້າແລ້ວ. ບໍ່ໄດ້ໂທ ບໍ່ໄດ້ໂທມາບ້ານບໍ່ນາງ? ບໍ່ໄດ້ໂທມາບ້ານເຮົານະ. ເປັນ ເອົາແລ້ວບຸນນະ. ລູກຕາຍແລ້ວກູ. ລູກຕາຍແລ້ວ. ກູລະວ່າຕຽມຊິເມືອຢູ່. ກູລະຕຽມວ່າຈະໄດ້ເມືອບ້ານຢູ່ຄັບ ວ່າຈະເມືອບຸນໜອງໄຮ ເພາະວ່າເອົາແລ້ວ ປາດຕິໂທ. ໂອ້ ເປັນໄດພໍ່ໃຫຍ່? ໂທໃສ່ອີວັນກໍບໍ່ເຫັນເບີອີວັນ. ຄຸຍດີໆເດີ ມື້ໃໝ່ຈັ່ງໄປ ຄັນເຂົາຍັງມາ ມື້ນີ້ມັນຄ່ຳແລ້ວ. ມື້ໃໝ່ຈະເວົ້າກັນ ໃຫ້ຕູ້ກ້ອນໄປເອົາ ເຈີດແລ້ວກໍຢ່າແຫຼະ. ຮະ? ຮະ? ຟັງດູກ່ອນ. ເວົ້າຫຍັງ? ໃຫ້ເຈົ້າໄປເອົາມື້ນີ້ຊິໄປ. ໄປເອົາໂລດມື້ນີ້. ລາວເວົ້າຊື່ໆ. ບໍ່ໄດ້ໄປດອກ ຂ້ອຍມື້ນີ້ນັ້ນ ໄປມັນກໍຊິເບິ່ງກັນຍາກຊັ້ນເອີຍ. ເບິ່ງກັນຍາກ. ເຈົ້າບັດແນໃສ່ບ່ອນໜຶ່ງ ຂ້ອຍບັດແນໃສ່ເຈົ້າ ເຈົ້າບັດແນໄປບ່ອນໜຶ່ງ ມັນຊິໄປເປັນບໍ່? ໄປຄົນລະທາງວ່າ. ມັນກໍຊ່ຳກັນກັບເພິ່ນເວົ້າວ່າແນໃສ່ກົ້ນ ໄປຖືກກະໂດງຕານັ້ນແຫຼະ. ຄັນວ່າໃຫ້ໄປເລີຍ ເພິ່ນບໍ່ໄປເລີຍເນາະ. ບໍ່ ບໍ່ໄປດອກ ໄປກີດໝູ່ນີ້ບໍ່ຢາກໄປດອກ. ໄປກໍເບິ່ງຍາກເບິ່ງຊາ ຄັນກິນໝາກຢາງມັນກໍຊິຄາຄໍເຈາະລໍແຫຼະ. ກິນໝາກຢາງຄາຄໍ. ບໍ່ ມັນບໍ່ຄາເດ້ ໃນໝາກຢາງມັນລື່ນປຶດ ລື່ນປຶດ. ມັນບໍ່ໄດ້ໃຫຍ່ໄດ໋ ໃນໝາກຢາງ. ເຂົາ ໃນໝາກຢາງມັນໃຫຍ່ໄດ໋. ບໍ່ ມັນບໍ່ແມ່ນຊິຄືນ້ຳເຜິ້ງໄດ໋ ນ້ຳໝາກຢາງ. ໂອ້ຍ ໂຕບັດແຂ້ວບໍ່ມີເນາະ ເຖົ້າແລ້ວ ອາຍຸ 50 70 80 ແລ້ວເນາະ ບັດຊິໄປຄ້ຽວໝາກຢາງໄດ້ ຈົນບໍ່ມີແຂ້ວພໍເຫຼັ້ມແລ້ວ ຄູ່ມື້ນີ້ເບິດແຂ້ວແລ້ວ. ເພາະຜູ້ສາວບໍ່ມັກເນາະ. ຜູ້ສາວຈົນບໍ່ມັກແລ້ວ ຢ່າແລ້ວເດນີ້ນັ້ນ. ແຕ່ແລ້ວມັນເວົ້າເອງວ່າບໍ່ມີຜູ້ມັກ ມີແຕ່ຜູ້ຕົວະຜູ້ຕົ້ມ ມັນວ່າ ລາວບໍ່ມີ ລາວບໍ່ມີຈິງຈັກອັນ ລາວວ່າ. ເຖິງມື້ໃດຊິມາຕົວະກິນໝາກຫວດນັ້ນ ມາທອດຊວນ ປາກໍຍັງຢູ່ ມາບໍ່ກ້ອຍປາໃຫ້ກິນນີ້ນາ. ມາຕົວະກິນໝາກຫວດທອດ ມັນຊິຫ່ວງເບິດໄດ໋ໝາກຫວດນີ້. ສຸກແລ້ວໄດ໋ ຈົນດຳມາແລ້ວ ຈົນໝົດແລ້ວນີ້. ປາກໍບຸນບາຍບຸນບາຍຢູ່. ປາກໍຍັງຫຼາຍຢູ່ເດ້ປານະ. ຫຼາຍກໍບໍ່ໄດ້ກິນດອກປານີ້ ບໍ່ໃຫ້ກິນ. ຟັງໂດ ບໍ່ໃຫ້ກິນນັ້ນລະວະ. ມັນມ້ຽນເປັນແມ່ອັນນີ້ນະ. ຂ້ອຍຊິ ມາແລງນີ້ຂ້ອຍຊິໄດ້ນ້ຳລົງໄດ໋ນີ້. ໄດ້ລົງມາ. ສາວສັນບໍ່ ຊິມາບັດບໍ່ໄດ້ກິນປາ ຊິກິນໄປຈັງຈ້ະ? ບໍ່ໄດ້ກິນໄດ໋ ບໍ່ ກິນຫຍັງກໍບໍ່ໄດ້ກິນ ກໍພໍໃຈມາແລ້ວມາ. ເຍົາະ. ຊື້ຂອງກິນຈາກຂ້າງນອກມາກິນ ເຮືອນນີ້ ໂອ້ຍ ບໍ່ຍອມ ເປັດກໍໄປເບິດແລ້ວ ເປັດບໍ່ຍັງຈັກໂຕ. ເປັດໄປໃສ? ຮະ? ມັນຫຼຸດໄປ ຂາຍ. ຈັກມັນໄປໃສແລ້ວບໍ່ເຫັນ ຈັກຄົນລັກ ຈັກມັນໄປໃສແລ້ວ ເປັດເຈັດໂຕ ຜົມບໍ່ເຫັນຈັກໂຕ. ໂອ້. ໝາຄົບບໍ່ ຫຼື ໄປ ເມືອເຮົາ. ວາງສາຍແລ້ວພໍ່ໃຫຍ່. ວາງ. ອ້າວ. ວາງແລ້ວເດ້. ເປັນຈັ່ງໃດ ຄຸຍແລ້ວແລ້ວບໍ່? ລາວບໍ່ໄປ. ບໍ່ ກະລາເດ້ ເມົາໂຄສ່ຽວ. ວ່າຊິບໍ່ໄປ ວ່າຊິບໍ່ ເປັນຈັ່ງໃດ ເມືອບໍ່? ເມືອແລ້ວ. ຍັງບໍ່ທັນເລກ. ຍັງບໍ່ທັນເລກ. ບໍ່ທັນນີ້ແຫຼະ ເລກໄທ. ບໍ່ ເລກໄທບໍ່ທັນແລ້ວແຫຼະ ເລກລາວນີ້. ບ່າຍ ຫາກະບ່າຍ. ກໍໂທຊື່ດີເລກ ໂທລະສັບອັນບໍ່? ເຄື່ອງໃດພໍ່ໃຫຍ່? ເຄື່ອງຕົວໃດ? ນີ້. ໃຊ້ໝົດໂທລະສັບ ຈະເອົາຂຶ້ນມາໄວ້ ເອົາຂຶ້ນໄວ້ມັນແລ້ວຫວາ? ເອົານີ້ນານີ້. ໜ່ວຍໃຊ້ຢູ່ ໂທຫາເຈົ້າກໍນີ້ແຫຼະ. ເຄື່ອງໂຕນີ້ບໍ່ໂທຫາ? ເຄື່ອງນີ້ແຫຼະ ໂຕນັ້ນນະ. ໄດ້ເທິງເບີເທິງຫຍັງແລ້ວ ໃຫ້ແຕ່ເຄື່ອງ ຄັນຂາຍເທິງເບີເລີຍ. ນີ້ແລ້ວ ໝົດໜ່ວຍມັນແລ້ວ ຊິໃຫ້ແຕ່ເຄື່ອງ ມັນຊິເອົາບໍ່ຊັ້ນ? ຢ້ານວ່າຊິມມັນເອົາອອກໄວ້ຫາ. ໃຜເວົ້າ ໂອ້ຍ ອັນນີ້ຈະແມ່ນບ້າຄັກເນາະ ອັນນີ້. ເອົາ ລົງທະບຽນຂອງເຮືອນຂອງເຈົ້າ ຢ້ານວ່າເຈົ້າບໍ່ໃຫ້. ໄປລົງທະບຽນໃໝ່. ໂອ້ຍ ຈະລົງໃໝ່ ຈະລົງແລ້ວ ແລ້ວມີແຕ່ໂທຢ່າງດຽວເລີຍ ລົງແລ້ວແລ້ວ. ໂທໂລດນະ ມັນແລ້ວກໍຊິເອົາ. ອັນນີ້ເຈົ້າລົງທະບຽນຂອງເຈົ້າ ເຮືອນເຈົ້າແລ້ວ ຄັນເຈົ້າຂາຍກໍຊິມເຈົ້າກໍເອົາອອກ. ບໍ່ເອົາ ອັນນັ້ນເຮົາຊິເອົາອອກເດ. ຊິມເຈົ້າຫາ ໄປປ່ຽນບໍ່ໄດ້ເດ້ ລົງແລ້ວແລ້ວໂຕນີ້. ຫຼຸດໃຫ້ອັນ 200,000 ແຫຼະ ຍັງບໍ່ເອົາ ແລ້ວກໍບໍ່ເອົາ ແລ້ວກໍບໍ່ເອົາ ແລ້ວໄປຊື້ໂລດ ໄປຊື້ຢູ່ຮ້ານນະ ເອົາໄປຊິອຳໄປສັງ ຄັນວ່າຊິເອົາ ໝູ່ຊິເອົານີ້. ຕູ້ພາຍກໍສອງຈິດສອງໃຈນະ ເງິນຢາກເຮັດເຮືອນ ເຮົາບັງສັງເກດ. ບໍ່ ຂ້ອຍບໍ່ເປັນຫຼິ້ນ. ບໍ່ເປັນຫຼິ້ນບໍ່? ຄັນໄດ້ລະເປັນນະ ພະຍາມບໍ່ໄດ້ຍາກໄດ໋. ສະນັ້ນເຈົ້າຊິຕາຍຈ້ອງແຕ່ໂທລະສັບ ຄັນໄດ້ໂທລະສັບປັນເດັກນ້ອຍ ເຈົ້າເບິ່ງໂລດ.